ଚେତି ନାଇଁ ହେଲା ମା, ଚେତି ନାଇଁ ହେଲା। ନିଶା ରାତି ଦୁତି ଦୁତି ଡାକୁଛେ କେନ୍ ପିଲା ଗୋ, ଡାକୁଛେ କେନ୍ ପିଲା। ନିଶା ରାତି ଦୁତି ଦୁତି ଡାକୁଛେ କେନ୍ ପିଲା ମା, ଡାକୁଛେ କେନ୍ ପିଲା। ଝେ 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 ଝିକାର ମେଲେ। ମାମୁଁ ଗୋ। ମା, ଆଜି ବଜା କାଁ ନାଇଁ ବୋଲୁଛେ ଗୋ ବୁଆ? ହେଁ? ଆର୍ ଝେ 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 ଝିକାର ମେଲେ ସିଧା ଅଧା ରାତି। ପୋଡୁଛେ, ପୋଡୁଛେ ଛାତି। ପୋଡୁଛେ ଛାତି। ମାମୁଁ ଗୋ, କାଁ କରି ମତେ ଏତେ ନିଶା ରାତି ଡାକସନ୍ ଜାନିଛ? ହାଁ? ମୁଇଁ ଲୁକର୍ ମନ୍ ଚିହ୍ନି କରି କବାର୍। ହଁ, ମାମୁଁ ଗୋ। ଆରେ ମନ୍ ଜାନି ମନ୍ ଚିହ୍ନି କଭାର୍ କରେ ମୁଇଁ ମା, କଭାର୍ କରେ ମୁଇଁ। ମନର୍ କଥା କହେବାକେ ଡାକୁଛନ୍ କହ୍ନେଇ ଗୋ, ଡାକୁଛନ୍ କହ୍ନେଇ। ମନ୍ ଜାନି ମନ୍ ଚିହ୍ନି କଭାର୍ କରେ ମୁଇଁ ମା, କଭାର୍ କରେ ମୁଇଁ। ମନର୍ କଥା କହେବାକେ ଡାକୁଛନ୍ କହ୍ନେଇ ଗୋ, ଡାକୁଛନ୍ କହ୍ନେଇ। ରସିକ ଲେଖିଛେ ଗୀତେ। ମାମୁଁ, ଆରେ ରସିକ ଲେଖିଛେ ଗୀତେ, ନାଇଁ ପଡ଼େ ନା ଭୂତି ଗୋ, ଉଠୁଛେ ପଡୁଛେ ଛାତି, ମୋରେ ମାମୁଁ ଗୋ, ଉଠୁଛେ ପଡୁଛେ ଛାତି। ମା ଗୋ ମା, ମୋର୍ ବୁଆର୍ ଦିନେ ଏନ୍ତା ମଜା ନାଇଁ ଦେଖିଥାଇ। ହଁ ମା, ହେଇଯିବୁ ସାଙ୍ଗେ। କଥା କହୁଛ, ଆଜି ମୋର୍ ମନକେ ଗଲା ଗୋ ବୁଆ। ବେଶୀ ଖାଇଛୁ କେନ୍ତା ଟୁକି ରେଗଡ଼େଇ ନେସି ଯେ। ହଏ ଗୋ। ହେନ୍ତା ଲାଗବା। ମାମୁଁ ଗୋ। ମା, ଯିମା ହେନ୍ତା ହେଲେ ସେ ପିଲା ନିକେ। କାଁ କରବୁ, ଆଜି ସମିଆ ନାଇଁ ନ। ମାମୁଁ ଗୋ, ମା, ଯିମା ହେନ୍ତା ହେଲେ। ଆଗୋ କୃଷ୍ଣ ଡାକ ଶୁଣି ଦୂତୀ ନବୀନା। ବାହାରିଲା ଛାଡ଼ି ଗୃହ ବାସନା, ଗୃହ ବାସନା, ଗୃହ ବାସନା। ମାମୁଁ ଗୋ, ମା, କାଁ କାଁ ହେଲେ ବୋଲୁଛେଁ? ବୁଆ, ସେ ଲିପଷ୍ଟିକ ଲଗାଉ କୃଷ୍ଣ, କାଁ ହେଲା ରେ? ମାମୁଁ ଗୋ, ମୋର୍ ଦିଲ୍ ଛାତି ତଲେ ରେ, ମନ୍ କାଗଜର ପର୍ଦା ଭିତରେ। ପର୍ଦା ଭିତରେ। ହଏ ଗୋ। ଆରେ ମନ୍ କାଗଜର ପର୍ଦା ଭିତରେ ରେ, ମୋର୍ ଦିଲ୍ ଛାତି ତଲେ। ହେ ମୁଇଁ କାଏଁ ବୋଲି କହେମି କାହାକେ, ମୁଇଁ କାଏଁ ବୋଲି ଦେଖାମି କାହାକେ। ହଏ ଗୋ ମାମୁଁ, ଲେଖିଛେଁ ରେ କାହ୍ନୁ ନାକେ। ହଏ ଗୋ। କାଁ କରି ଦେଖ ତୁ? ମାମୁଁ ଗୋ, ଇ ମୋର୍ ମନ୍ ଭିତରେ ଲେଖିଛେଁ ରେ କାହ୍ନୁ ନାକେ, ଲେଖିଛେଁ ରେ ତୋର୍ ନାକେ। ହେ ହରା ନାକେ ଇଆଡ଼େ ଲେଖିନି। ହଏ। ମାମୁଁ ଗୋ, ମନ୍ କାଗଜର ପର୍ଦା ଭିତରେ ରେ, ମୋର୍ ଦିଲ୍ ଛାତି ତଲେ। ମୋର୍ ଦିଲ୍ ଛାତି ତଲେ, ମନ୍ କାଗଜର ପର୍ଦା ଭିତରେ। ମୁଇଁ ବୋଲି ଦେଖାମି କାହାକେ, ମୁଇଁ ବୋଲି ଦେଖାମି କାହାକେ। ଲେଖିଛେଁ ରେ ତୋର୍ ନାଁକେ। ମୋର୍ ଦିଲ୍ ଭିତରେ, ମୋର୍ ମନ୍ ଭିତରେ ରେ, ଲେଖିଛେଁ ରେ ତୋର୍ ନାଁକେ। ମାମୁଁ ଗୋ, ମା, ସତେ କେଁ? ଆଗୋ କୃଷ୍ଣ ଡାକ ଶୁଣି ଦୂତୀ ନବୀନା। ବାହାରିଲ ଛାଡ଼ି ଗୃହ ବାସନା, ଗୃହ ବାସନା, ଗୃହ ବାସନା। ପ୍ରବେଶ ହୋଇଲା ନନ୍ଦ ମନ୍ଦିରେ, ପ୍ରବେଶ ହୋଇଲା ନନ୍ଦ ମନ୍ଦିରେ। ସର୍ବେ ମୋହୁଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବ୍ୟାପାର। ଆଗୋ ଏମନ୍ତ ସମୟେ ଦୂତିକା ବିଜୟ, ଦୂତିକାକୁ ଦେଖି ଆନନ୍ଦ ମୁରଲୀଧର। ମାମୁଁ ଗୋ, ମା, ଇଟା ସେ ବାବୁ। ଇଟା କେ ବାବୁ? ହାଁ? ହୋ ଭାଇ। ହେ ତୋର ଆଁଖି ହେ ଇଟା କି ପଥର ବାଜିଛେ, ସତେ ଇଟା ସେ ବାବୁ ବୋଲି ଦଉଛୁ। ତୋର ଆଁଖି ଇଟା କି ପଥର ବାଜିଛେ, ଇଟା ସେ ବାବୁ ବୋଲସୁ। ବାବୁ ନିଜେ। ସତେ କେଁ? ବାବୁ ନିଜେ। ମା, ମୁଇଁ ଆଜି ସକାଲେ ଦେଖିଥିନି ଗୋ ବୁଆ, ଇ ଗୁରୁବାର ହାଟେ ପକଡ଼ି ବୁଲି ବୁଲି ଖାଉଥିଲା ଯେ ଗୋଲ ଦିଶୁଥିଲା ଘୁଡ଼ା ଖୁବ୍ ଡବା ବାବୁ। ହଁ। ଏଛେନ୍ ଦେଖୁଛେଁ ଯେ ଭାଙ୍ଗଚୋରି ଭଳିଆ ଚେପ୍ଟା ହେଇଯାଇଛେ ଯେ ବୋଲଛେ। କାଁ କରବୁ, ତାର ବୁଆ କଦଲୀ ଦର୍ଜନେ ଆଜି ଆନିଦେଲା ପରେ ଯେ ଚୁକାକେ ହିଟେଇ ହିଟେଇ ଖିସଲେଇ ଖିସଲେଇ ଖାଇଛେ। ଏ ଭଗବାନ, ଚୁକାକେ? ହେଥିର୍ ଲାଗି। ହେଥିର୍ କାଜି ଏନ୍ତା ଦିଶୁଛେ। ହଁ, ଯେନ୍ କଥା ଯେନ୍ ଆଡ଼େ ଯାଉ ବୁଆ। ମୁଇଁ ମହାପୁରୁ ଭଗବାନ ଲୋକ୍ ଦେଖିଛେଁ, ଲୋକ୍ ବର୍ତ କରୁଛନ୍, ଶିବ ବିହା କରିଥିଲେ ନି ଦେଖିଥିବେ, ମୂର୍ତ୍ତି ପୂଜା କରିଥିବେ। ମୁଇଁ ମହାପୁରୁ ଦେଖିଛେଁ, ମୁଡ଼ିଆ ଗୁଟେ ମାରସି। ବାପା ଟଣ୍ଟି କାଁ ହେଲା ଗୋ ବୁଆ? ମୁଡ଼ିଆ ମାର। ସତେ କେଁ? ଦେଖ, ଧର୍ ଏନ୍ତା ହେଲେ। ଆରେ ମୁଡ଼ିଆ ମାରୁଛେଁ ଦେଖ। ସର୍ବରିଷ୍ଟ ଶାନ୍ତି ହୋ ଆର୍ ମରିବା ପର୍ଯ୍ୟନ୍ତ ବଞ୍ଚି ରହ। ମାର ଥୁତନା ହୋ ଆର୍ ଉଠ। ବୁଆ ଗୋ, ମୋର୍ ଆଶୀର୍ବାଦ ଦଉ। କାଁ ହେଲା ଯେ ଗୋ? ଲୋ, ଭଲେ ଥା, ଭଗବାନ ମଙ୍ଗଳ କରି ରଖିଥାଉ ବସ। ଇଟା ମରି ଯା ବୋଲଛେ ଦେଖ, ତୋର କୃଷ୍ଣକେ। ବାବୁ, ଇଟା କାଁ ବୋଲିଛନ୍ ଦେଖ, ପୁରା ମରି ଯା ବୋଇନି ହେଟା। ହଇ ଗୋ, ଦଦା, ତୁଇ ହେଲା କହ, ମରି ଯା ବୋଇଲା କି ନି ଗୋ ବୁଆ? ହଁ, ଦେଖ, ମୁଇଁ ଭାରି ଠକସି, ମୋର୍ ଦଦା ନାଇଁ ଠକ। ନାଇଁ ଠକି ରେ। ବାବୁ, ସର୍ବରିଷ୍ଟ ଶାନ୍ତି ହୋ। ମରିବା ପର୍ଯ୍ୟନ୍ତ ବଞ୍ଚି ରହ ବୋଇନି ମୁଇଁ। ବୋଲେ ମରି ଯିବାର ତକ୍ ଜିଇଥିବୁ ନା ସବୁଦିନ, ହେଲା? ଓହୋ, ହେନ୍ତା ବଏଲା, ମୁଇଁ ଯେ ମରି ଯା ବଏଲା ବୋଲଛେ। ହଁ, ପରଗି ଭଏଁରି। ହଁ, ଭଏଁରି। କାନ ଭଏଁରି ବଏନି ହୋ। ହଁ, ହେନ୍ତା ବଲବୁ। ଯେ ବାବୁ ଗୋ। ମା, ଇ ଦିନର ଦୁଇ ପହର ଗଲା, 2 ବଜେ ଗଲା, 3 ବଜେ ଗଲା, 5:30 ବଜେ ବି ଗଲା। ହଁ। ଇ ରାତି 2 ବଜେ କାଁ କରି ଡାକୁଛୁ? ବାବୁରେ, ଆମର କାମ ଯେତେବେଲେ ଥିବା ସେତେବେଲେ ସିନା ଦୂତୀକେ ଡାକମା। ଓଏ, ତୋର କାଁ କାମ କରେ ରାତି 2 ବଜେ? ଓଏ, ମୋବାଇଲ କେ ଖାଉଛେ ରେ? ଟିକେ ଏର୍ରା ଚଢ଼ିଟା କେଁ ବୋ? ନାଇଁ କହେବାର୍ ଯେ, କହେ ହଉଛୁ କେ, କେନ୍ତା ମାଇଜି ଯେ, ଇ ମୋହନଗିରି ଲୋକ ଜାନିଛନ୍। କାଁଟା ହେଲା? କେନ୍ତା ମାଇଜି ତୁମେ ଗୋ? ମୁଇଁ ଯାହାକେ ଦେମି ବୋଇଲେ ଦିନ ବେଲିଆ ଲଣ୍ଠନ ଜାଲି ଦେସି ଆର୍ ଦେସି। ରାଇଟ। ଆର୍ ନାଇଁ ବୋଇଲେ ଡିବ୍ରି ଗୁଟେ ବି ନାଇଁ ଜଲେ। ସତେ? ହେଥିର୍ ଲାଗି କେଭେ ତୁଇ ନାଇଁ ମାଙ୍ଗବାର୍ ତା ଯେ ତତେ ଥରି ଯାଉଛେ। ହେଥିର୍ ଲାଗି ହେନ୍ତା ହେଇଥିବା ନାଇଁ କେଁ? ହଏ ରେ ବୁଆ। ଆଗୋ ଦୂତୀ। ଓ। ସେ ମୋର୍ ସୁନ୍ଦରୀ ରାଧା ମାଇକେ ଆନିଦେବ ବୋଲିକି ତମକେ ଡାକିଛେଁ ଗୋ ମୋର୍ ସୁନା। କାହାକେ? ମୋର୍ ସୁନ୍ଦରୀ ରାଧା ମାଇକେ ଆନିଦେବ ବୋଲିଛେଁ। ଏ ମା ଗୋ ମାମୁ, ଇଆଡ଼େ ଟିକେ ଆ ତ ବୁଆ। କେନ୍ ଆଖେ ଦେଖଲୁ ଗୋ ବୁଆ ହେ ସୁନ୍ଦରୀକେ? କେନ୍ ଆଖି ଦେଖସନ୍, ମୋର୍ ଦୁଇ ଆଖି ଦେଖିଛେଁ। ଆଜି ଗୋ ବୁଆ, ମୁଇଁ ହେ ବାଟେ ଗାଧି କରି ଆଇନି ଯେ। ହଁ। ମୁହଁ ତ ଏଡ଼କିଟା ଗୁଟେ ଧରିଛେ। ହଁ। 3 ହାତ 9 ହେଇଛେ ତାର୍ ନା। ହଁ। ତାବା ଭଳିଆ ବି ଦିଶୁଛେ ଟିକେ ଟିକେ। ହଏ। ଆଇବୁରୁ ଗୋ ବୁଆ, ରେଙ୍ଗାଲ ପାଟି ଏଡ଼େ ଏଡ଼େ ହେଇଛି। ଆଇବୁରୁସ ବଲବ ଗୋ, ମାୟା ପର ସୋରେ ଥିଲାଟା ନାଇଁ କହେବ। ଏ ଆଇବୁରୁ ତ ଗୋ ବୁଆ, ହଁ। ରେଙ୍ଗାଲ ପାଟି ଏଡ଼େ ଏଡ଼େ ହେଇଥିଲା ଗୋ ଆଜି। ହଁ। ସତେ। ଦୁତି ଗୋ, ମୁଇଁ କାଣା ହେଇଛେ ଯେ ଆଜି ମୁଇଁ କହିଦେମି ଗୋ, ସୁନା। ସତେ କେଁ? ହଁ। ଆଜି ସବକର୍ ଆଡ଼େ ଆଡ଼େ ଯାଉଛେ। ଏ ବାବୁ! ତାହେଲେ କହିଦେମା। ଆ ଦେଖ, ଇଆଡ଼େ ଦେଖ, ଧରି କରି ଝୁଲଉଛେ ରେ। ହେଟା କହିଦେମି ବୋଲଛେ ନାଇଁ କେଁ? ହେ ଦୁତି ଗୋ, ଆଜି ଭେଟିଛେ ସପନ। ଏ କହିଦେ। ନା ଗୋ ବୁଆ, ତୁଇ ସପନ ଦେଖଲୁ? ହଁ। କଲିଆଟା, ଧୁବଲାଟା, ଶାଗୁଆଟା କି ଗୁରିଆଟା? ହେ ସପନ ବି କଲିଆଟା ଥିସି କେଁ, ମାୟା ପରବ। ମୁଇଁ ସପନ ଦେଖିନି ବଡ଼ା। ହେ ରାନୀ ରେ, ଆଜି ଭେଟିଛେ ସପନ। ହଁ। କେନ୍ତା ହେଲା ବୁଆ? ଏ ଭାଗବତୀ, ମତେ ଭୁଲତେଇ ସୁନତେଇ କରି ପଚରା। ଆଗୋ ସପନରେ ସୁରେ କଦମ ତଲେ ରେ, ଏ ଜନେ ଚୁନେଇ ନେଲା ମୋର୍ ମନ। ଆଗୋ ଧା ଗୋ ଧା, ଏ ବାଘରା ମେଘୁ ଇଆଡ଼େ ଧା। ସମଲା ଏଟାକେ ସମଲା। ଏରେ, କାଁ ବୋଲି ସମାମି ମୁଇଁ? ହାଁ? ଓ, ହେନ୍ତା ନି ବୋଲ୍ ତୁ ନା। ଆଗୋ ସପନରେ ସୁରେ କଦମ ତଲେ ରେ, ଜନେ ଚୁରେଇ ନେଲା ମୋର୍ ମନ। ଏ ବୁଆ, ମରିଗଲୁ ରେ। ଦେଖୁଛ, ଇ ଗୁଟେ ଧନ୍ଦାର କାଲି ମୁଇଁ ତାକେ ନେଇ ଆନୁ। ଆଗୋ ସପନରେ ସୁରେ କଦମ ତଲେ ରେ, ଜନେ ଚୁରେଇ ନେଲା ମୋର୍ ମନ। କେନ୍ତା ହେଲା? ଏ ବୁଆ, ମୁଇଁ ଭାଗସି, ତୁଇ ପଚରା। ଏ ବୁଆ, ତୁଇ ତ ନି ହେଲା କଥା କହୁଛୁ, ଯା ଧରି ଆନ୍। ସୁରେ କଦମ ତଲେ ରେ, ଜନେ ଚୁରେଇ ନେଲା ମୋର୍ ମନ। ଇ ସପନର ସୁରେ କଦମ ତଲେ ରେ, ଜନେ ଚୁରେଇ ନେଲା ମୋର୍ ମନ। ହେ ଦୁତି ଗୋ, ଏ ମୋର୍ ଧନ ରେ, ଏ ମୋର୍ ରାନୀ ଗୋ, ଆଜି ଭେଟିଛେ ସପନ। ଆଗୋ ଦୁତି, କେତେବେଲେ ବଲ? ଆଗୋ ଦିନର ଦୁଇପହରେ ମୁଇଁ ବି ଦେଖିଛେଁ। ଲାଜ ନାଇଁ ଗୋ ତତେ ଯେ ଲଜଉଛୁ ଆରି ଫଟା ଢୋଲକେ ଆନିକରି ବଜଉଛୁ। ଦୁତି ଗୋ, ମୁଇଁ ସତେ ଇଟା ମୋର୍ ଦୁତି ଆଇଲେ ରେ ବୁଝେ। ହେ ଦୁତି ଗୋ, ଆଜି ଭେଟିଛେ ସପନ। ଇ ସପନ ସୁରେ କଦମ ତଲେ ରେ, ଜନେ ଚୁରେଇ ନେଲା ମୋର୍ ମନ। ଇ ସପନ ସୁରେ କଦମ ତଲେ ଗୋ, ଜନେ ଚୁରେଇ ନେଲା ମୋର୍ ମନ। ଏ ଦୁତି ଗୋ, ଆଜି ଭେଟିଛେ ସପନ। ଏ ସୁନା ରେ, ଆଜି ଦେଖିଛେ ସପନ। ଦୁତି ଗୋ, ଆର୍ କାଣା ହେଇଛେ ମୋର୍ ସୁନା ଜାନିଛ? ଆର୍ କାଣା ହେଲା? ଆଗୋ ସପନର ସୁନ୍ଦରୀ ସପନେ ଆଏଲା, ପଏଲା ମୋର୍ ମଝାର କୁଲେ। ଲାଜ ନାଇଁ ଗୋ ମୋର୍ ପିଆଜ। ଏନ୍ତା ଲୁକର କାଲି। ହେଟା ମୋର୍ ରାଧା ମାଇ କେ ଆଇଲେ ଆର୍ ମୋର୍ ମଝାର କୁଲେ ବସି ଦେଲେ। ହଏ। ହେନ୍ତା ନାଇଁ ସେ। ସେ ମୋର୍ ରାଧା ମାଇ ସପନର ସୁରେ ଆଇଲେ ଆର୍ ମୋର୍ ମଝାର କୁଲେ ବଏଲେ, ଆର୍ ଆସ ତମେ ମୋର୍ ମଝାର କୁଲେ ବସ ବଏନି କେଁ? ହଁ, ଆଗୋ ସପନର ସୁନ୍ଦରୀ ସପନେ ଆଇଲେ ରେ ବଏଲା ମୋର୍ ମଝାର କୁଲେ। ହେ କଥା ପଦେ ହେଲା ଲଡ଼କେ ଲଗଲା ଚୁମା ଯୁଡ଼େ ଦେଲା ଗାଲେ। ସପନ ସୁନ୍ଦରୀ ସପନେ ଆଇଲା ବଏଲା ମୋର୍ ମଝାର କୁଲେ। କଥା ପଦେ ହେଲା ଲଡ଼କେ ଲଗଲା ଚୁମା ଯୁଡ଼େ ଦେଲା ଗାଲେ। ଏ ଭାଇ ଖାଇ ଟଣାଇଟା। ହଏ, ହେ ସପନର ସୁରେ ଆସଲେ ଆରୁ ଚୁମା ଯୁଡ଼େ ଦେଲେ ବଏନି ଗୋ ମୋର୍ ସୁନା। ଆଗୋ ସପନର ସୁରେ, ବାବୁରେ, ଆଗୋ ସପନର ସୁନ୍ଦରୀ ସପନେ ରେ ବୋଇଲା ମୋର ମଝାର କୁଲେ। ଆଗୋ କଥା ପଦେ ହେଲା, ଲୋକ ଲାଜ ମାଜୁରେ ବେଲା ଗାଲେ। ଏ ତାର କଥା ଥି ଝରୁଥା ମହୁକି ମିଠା ଯେ, ମହୁକି ମିଠା ଯେ, ମହୁକି ମିଠା। ଇ ତାର କଥା ଥି ଝରୁଥା ମହୁକି ମିଠା ଯେ, ଜାନି ନାଇଁ ହେଲା ଧନ। ଏ ଦୂତୀ ଗୋ ଆଜି ଭେଟିଛେ ସପନ। ଏ ଜାନି ଗୋ ଆଜି ଭେଟିଛେ ସପନ। ବାବୁରେ, ହେ ତାର କାନ୍ଥି ଝଟକା ମାରୁଛେ ରେ ଭକୁଆ। ହେ କାନ୍ଥିରେ କରେଣ୍ଟ ଅଛେ। ହଁ, ହଁ। ଓହୋ, ତାବା କାଏଁ? ବାବୁରେ, ଆଗୋ ଦୂତୀ, ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର ଦିହେ ଯାଉଥିଲା ମିଶି। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତାର ଦିହେ ଯାଉଥିଲା ମିଶି। ମୁଇଁ ତ ଭାବୁଥିନି ସେନେ କଥା ହେମି ବୋଲି, ମୁଇଁ ତ କାନ୍ଦୁଥିଲି କାଏଁ ବସି। କାନ୍ଦମି ବୋଲଛେ, ଆଖିରୁ ପାନି ଟିକେ ନାଇଁ ବାହାରବା। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ଦିହେ ଯାଉଥିଲା ମିଶି। ଆର୍ କଥା ପଦେ ହେମି ବୋଲି ଭାବୁଥିଲି, ମୁଇଁ ତ କାନ୍ଦୁଥିଲି ସେନେ ବସି। ତାକେ ନି ପାଏଲେ ମହରା ଖାଏମି, ମହରା ଖାଏମି ଗୋ, ମହରା ଖାଏମି। ତାକେ ନି ପାଏଲେ ମହରା ଖାଏମି, ମହରା ଖାଏମି ଗୋ, ମହରା ଖାଏମି। ବାବୁରେ, ମୁଇଁ ତ କାନ୍ଦୁଥିମି ରାତି ଦିନ, ମୁଇଁ ତ କାନ୍ଦୁଥିମି ରାତି ଦିନ। ଦୂତୀ ଗୋ ଆଜି ଭେଟିଛେଁ ସପନ, ରାନୀ ରେ ଆଜି ଦେଖିଛେଁ ସପନ। ଇଟାକେ ଟେଲର ବାତ ହେଲାନ ରେ ଭକୁଆ। କା ବାତ? ଟେଲର ବାତ। ମା ବାତ ନା। ଏ ବାବୁ, ସେ ମୋର୍ ରାଧା ମାକେ ଆନତେ ଯିବ ବୋଲି ତମକେ ଡାକିଛୁ ଗୋ ମୋର୍ ସୁନା। ମା ହେ, ଘୋଦର ଘନାକେ ଆନି ଦେଇଯିମି। ହଁ। ଯେ ଯିବାରଟା ଯାଏତି ଗୋ। ହଁ, ହଁ। ବାବୁ ଗୋ। ହଁ। ମା ମନୁ କାଣା ହେ ରାଧା ଅତକା ସୁନ୍ଦରୀ ଅଛେ? ବାବୁରେ, ଇ ତୁମେ ସୁନ୍ଦରୀ ବୋଲି ଭାବୁଛ? କଥା କହୁଛୁ। ହଁ। ହଁ, ଇ ମୋହନଗିରି ଗାଁରେ ପଚରି ଦେଖିବୁ। କାଁ ହେଲା? ଇ ମୁନସା ନୁ ସେ ମୁନସା ତକ୍। ହଁ, ହଁ। ଇ ଗାଁରେ କିଏ ସୁନ୍ଦରୀ ବୋଲେ ମନ ନା। ସତେ? ହଁ। ବାহ, ନାଇଁ, ସତେ ଦିବ୍ୟ ସୁନ୍ଦରୀ ଦିଶୁଛ। ଇ ଗାଁ ବ୍ଲକର ଚେୟାରମ୍ୟାନ ତକ୍ ହଲି ଆସି ମତେ ଦେଖିଲେ। ଏ ବାহ। ଏକ୍ଚୁଆଲି ନାଇଁ କାଁ? ବାବୁରେ, ସତେ ମୁଇଁ ସୁନ୍ଦରୀ ବୋଲିକିରି ଭାବୁଥିବେ। ରାଧାଙ୍ଗ ଦିବ୍ୟଙ୍ଗ ରୂପଙ୍ଗ ସୁଗନକ ତଡ଼ିତମ ଚମ୍ପକ ସ୍ୱର୍ଣ୍ଣ କାନ୍ତି। କଂ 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 କୋକିଳନାଦಂ ସୁମଧୁର ସୁଚିର ବାକ୍ୟಂ ରାଧା ସୁବାକ୍ୟಂ। ଭଙ୍ଗ ଭଙ୍ଗ ଭଙ୍କାର ନାଦಂ ଭ୍ରମରୟନ୍ତେ ଭ୍ରମରା ଦିବ୍ୟଂ ମଞ୍ଚରୀ ପାଦಂ। ଝଙ୍ଗ ଝଙ୍ଗ ଝଙ୍କାର ନାଦಂ ଝଟ ଠଣମ ରସନାମ ଜାତୁ ରାଧା ନିକୁଞ୍ଜେ। ବାବୁରେ, ସେହି ଗୋପପୁରରେ ରାଧାକେ ଛାଡ଼ିଦେଲେ ଆର୍ କିହେ ସୁନ୍ଦରୀ ନାଇଁ। ଆର୍ ତୁମେ କାଁ ସୁନ୍ଦରୀ ବୋଲିକିରି ମତେ କହୁଛ ଗୋ? ଏନ୍ତା କଥା ଶୁନଲେ ଗୋ ମ୍ୟାନେଜର, ମୋର୍ ହିଆ ଉଡ଼ି ଯାଏସି। ଓଏ ମା, ଭୁଲେ ପାନି। ଆଗୋ, ଯେନ୍ ରାଧା ମାଇ ଯେନ୍ ଗାଧି ଯାଏସନ୍, ଯେନ୍ ପଖନଟେ ନାଇଁ ପଡ଼ିছে ସେ ଚାଚରଟେ। ହଁ, ବାବୁରେ, ସେ ଘା ରେଡ଼ି ଘା ନାଇଁ ରେସନ୍। ହେ ପଥରର ସରି ନାଇଁ ହୋ ତୁମେ, ଆର୍ ମୁଇଁ ସୁନ୍ଦରୀ ଗୋ, କେଡ଼େ ବଡ଼ ସୁନ୍ଦରୀ ଗୋ ତୁମେ। କଥା ଗୁଟେ କହେସୁ ଗୋ ବୁଆ, ହଁ। ତୋର ମୁହେଁ ଯେ ଲାଜ ନାଇଁ ଆର୍ ମତେ ଯେ ସରମ ନାଇଁ। କାଁ ହେଲା? ହଁ? ହେ ରାଧାର ଏଡ଼ି ହେଲେ ମୋର ଚୁଡ଼ି ହେବା ନାଇଁ। ହଁ। ତୁଇ ମୋର ଖାତା ଚେକ୍ କରିଛୁ? ହଁ, ସବୁ। ମୋର ଆକାଉଣ୍ଟ ଚେକ୍ କରିଛୁ? ସବୁ ଚେକ୍ କରିଛେଁ। ଚେକ୍ କରିଥିଲେ ଗୋ ବୁଆ, ଏନ୍ତା କଥା କହି ନାଇଁ ଥିତୁ ନା। କାଁ ହେଲା ଯେ? ହାଁ? କାଁ ହେଲା ଯେ? କଥା କହେଛୁ ଗୋ ବୁଆ, ଇ ଗାଁନେ। ହଁ। ମୁଇଁ ଗୁଟେ ନ ସୁନ୍ଦରୀ। ହଁ, ହଁ। ମୋର ଖାତା ଚେକ୍ କରବୁ ଯା। ହଁ। ଇ ମୋହନଗିରି ଗାଁନେ 13 ଘରନୁ ଛାର୍ରି ହେଇଛୁ। ରାଇଟ। 18 ଘରନୁ ରାଣୀ ହେମି। ଆକ୍ଚୁଆଲି। 80 ଯାଇକରି 90 ପୁରଲା, ମୁହଁ ଦେଖ, ଡାଇମଣ୍ଡ ପଥର ଭଳିଆ ଚମକୁଛେ। ହଁ, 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 ହେତି ଲାଗି, ହଁ। 2 ବର୍ଷ ସାଢ଼େ ତିନିଟା ମା। କିଏ କହେବା ମା? ହଁ, ନାଇଁ, ସତ। ବାବୁରେ। ଆର୍ ହେଟା ରେଡି ହଁ, ଛାଡ଼ ଗୋ, ମୋର କାଜ ଅଛି। ଆଗୋ, ଆଗୋ, ଆନି କହେନ, ଆନି କହେନ। ଏ, ମତେ ବଖନି। ଯେ ଆମର ଦୂତୀ ଲେଖେନ୍ ଲାଗୁଛେ? ମତେ ବି ହେନ୍ତା ଟିକେ ଡାଉଟ ଲାଗୁଛେ ନାଇଁ। ମତେ ତ ଗୁଟେ ସ୍ୱର୍ଗର ଅପସରୀ ଲେଖେନ୍ ଲାଗୁଛେ। ମା ଦିଶୁଛେ ବି ହେନ୍ତା ଗୋ। ହଁ। ମତେ ବସ୍ ଷ୍ଟାଣ୍ଡ ନେ ଥାପଡ଼ି ପିଟିବାକୁ ଲାଗୁଛେ। ଗୁଟେ କଥାଟେ ପଚରେ ଦେଖମା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତୀ, ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତୀ, କହ ତୋର ଜନ୍ମ କର୍ମର ରୀତି ଗୋ, କେଉଁ ଗ୍ରାମେ ତୋର ଘର? ଆଗୋ ଏ ସଭା ମଧ୍ୟରେ ମୋର ବୁଝାଇ କହିଲେ, ଆଗୋ ଏ ସଭା ମଧ୍ୟରେ ମୋର ବୁଝାଇ କହିଲେ, ଶୁଣିବେ ପଣ୍ଡିତ ନର ଗୋ ଲମନାଖୀ। କାଁ ବଇନି? କାଁ ବଇନି, କାଁ ବଇନି? ସୁନ୍ଦରୀ ନାଖୀ। ହଁ, ମୁଇଁ ସୁନ୍ଦରୀ ମୁଇଁ ବଇନି। ମୋର କାନକେ ଟିକେ ଅଲଗା ଶୁଭଲା ନା, ଦେଖି ଖାଲି, ହଁ। ଆଗୋ ଶୁଣିବେ ପଣ୍ଡିତ ନର ଗୋ ଦୂତିକା, କେ ଅଟେ ତୋ ମାତା ପିତା। ବାବୁରେ, ଇ କଥା ଯଦି ଟିକେ କହେବେ ବଏଲେ ସତେ ଆମର ଦୂତୀ ବଗିରି ବିଶ୍ୱାସ କରମା। ଏ ମା, ତମେ ଯାଉଛ? ନାଇଁ ଯାଅ ଗୋ। ଅଟକ ତାହେଲେ ଭୁଜି ଖାଇବ। ବାବୁ। ହଁ। ବୁଆ, ଇଟା ମତେ ପଚରାବାକେ ଡାକିଥିଲେ। ହଁ। ବସ୍ ଭାଡ଼ା ଦେଇଥିଲୁ ଆଇଲା ବେଲେ। କାଁ ହେଲା ଯେ? ହଁ। ମୁଇଁ ଗୋ ବୁଆ, କେନ୍ ପିଲା ଗୁଟେ ଏତେବେଲକେ ଡାକୁଛେ ବଇନି, ଆର୍ ବିପଦ ପଡ଼ିଛେ, ଯା, ଯା, ଆସି ବଇନି ଯେ, ମତେ କେନ୍ତା କଥା ପଚରଉଛେ? ଆମର ଦୂତୀ ହେଲେ ହେତେ କଥା ନାଇଁ କହନ୍ ଗୋ, ଦବଡ଼ି ଦବଡ଼ି ଯାସନ୍। ଜଲଦି ତୁମେ ଏ କଥା କହିଦିଅ। ବୋଲେ ଇଟା କହେଲା ଯାଏ ବୋଲ। ହଁ। ମାମୁଁ ଗୋ, ଏନ୍ତା ହେଲେ ଶୁଣ, କହି ଦଉଛେଁ ବୋଲ। ଆଗୋ ଦୂତିକା ବଇଲେ ନନ୍ଦ ଦୁଲାଲ, ପିତା ମାତା ପୁତ୍ର ଗେରସ୍ତ ପୁଛିଲ। ହଁ, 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 ହଁ। ଶାରଦା ଅଟଇ ମୋହର ମାତା, ଆରେ ବିଶ୍ୱକ ଅଟଇ ମୋହର ପିତା ଗୋ, ନାଇଁ ଜାନି ମୋର ଖାତାର ନାମ। କାଁ ବଏଲ? ନାଇଁ ଜାନି ଗୋ ବୁଆ। ନାଇଁ ଜାନି? ହଏ। ହଁ, ତୁମେ କିଆଁ କିଆଁ ଆଡ଼େ ପଲେଇ ବି ଆଇଥିବାର, କାଣା କେ ଜାନବ, ନାଇଁ କି? କାଣା କେ ଜାନବା ଆର୍ କେ? ହଁ, ହଁ। ଜାନିଥିଲେ ଜାନିଛ। ହଁ। ସତେ କେଁ? ମାମୁଁ ଗୋ। ଆଗୋ ଭୈରବ ମୋହର ପତି। ହଁ, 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 ହଁ। ଆଗୋ ହିଙ୍ଗଳା ଗ୍ରାମରେ ଗୋ ଜନ୍ମିଲି ସେଠାରେ। ଆଚ୍ଛା, ଆଚ୍ଛା। ଆଗୋ ହିଙ୍ଗଳା ଗ୍ରାମରେ ଗୋ ଜନ୍ମିଲି ସେଠାରେ। ହଁ, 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 ହଁ। ତୁମ୍ଭଠାରେ ମୋର ଭକ୍ତି ଦୀନବନ୍ଧୁ। ତୁମ୍ଭଠାରେ ମୋର ଭକ୍ତି ଗୋ। ଜାନଲୁ? ହଁ। ହେନ୍ତାଟା। ଆର୍ କାଣା ହେଲା? ଆର୍ କାଣା କହିଦେଉଛେଁ ଶୁନ। ହଁ। ଏଛେନ୍ ମୋର୍ ଶାଶୁ ଶଶୁର ଘରଟା ଶୁନ। ହଁ। ଆଗୋ ମୌର୍ଯ୍ୟ ବଂଶ ମୁହିଁ ଜନମ ହେଲି, ଚନ୍ଦ୍ର ବଂଶ ଯାଇ ବିବାହ ହୋଇଲି। ଆଚ୍ଛା, ଆଚ୍ଛା। ଆର୍ ଗୋବର୍ଦ୍ଧନ ମଲ୍ଲ ମୋର ଅଟେ ଶ୍ୱଶୁର। ଆର୍ ବିଦୁ ପ୍ରଭା ବୋଲି ମୋର ଶାଶୁଙ୍କର ନାମ ଗୋ, ମାଧବ ମୋର ଦିଅର। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ମାଧବ ମୋର ଦିଅର। ସୁକେଶୀ ନଣନ୍ଦ ମୋର ଏ ମୋହନ। ସୁକେଶୀ ନଣନ୍ଦ ମୋର। ମା, ହେଲା କେଁ ଏଛେନ୍ ମୋର୍? ହଁ, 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 ହଁ। ହାଁ? ହେଲା, ହେଲା ଲେଖେନ୍ ଲାଗଲା କେଁ? ମାର୍ କାଣା ସେ ରହେଲା? ତୁମର ସେ ପିଲା ଛୁଆ କିଏ କହେବା? ମୁଇଁ ପାସରିଲୁ କେଁ ବୋଲୁଥିନି। ହଁ। ମନେ ମନେ ପକଉଛେ ଗୋ। ଆଗୋ ସୀତା ଅଶ୍ୱମେଧ ଯଜ୍ଞ ଶେଷରେ ରାମ ଚଲିଗଲେ ଆନନ୍ଦ ମନରେ ଗୋ, ମତେ ଶାପ୍ୟ ଦେଇ ଗଲେ। ଆର୍ ମୁହିଁ ଯେ ଅଟଇ ସୁବର୍ଣ୍ଣ ପିତୁଳା। ଆଗୋ ମୁହିଁ ଯେ ଅଟଇ ସୁବର୍ଣ୍ଣ ପିତୁଳା। ଦୂତୀ ବୋଲି ନାମ ତୁମେ ଦେଲ ଭଲା ମା, ଦେଇଥିଲ ଭଲା। ଆଚ୍ଛା, ଆଚ୍ଛା। ଆଗୋ ତୁମ୍ଭ ଆମ୍ଭ ସଙ୍ଗ ହେଲା ନନ୍ଦର ବଲା। ମୋର ଯୁଡ଼େ ପିଲା ହେଲା ଗୋ। ଛାତକେ ବୋଲୁଥିନି ନ। ହଁ। ଏ ମାଲିକେ ହିଟେ କରି ରଖିଦେମି ଗୋ ବୁଆ। ଇଟା ରାନୀ ମଲେନ ଧୁତି ଏ, ଅଲଗାଟା ନାଇଁ ସେ, ହଁ। ବୁଲଟ ବସି ଯିବା ସବୁ। ବାବୁ ଗୋ। ହଁ, ହଁ। କହି ଦଉଛେଁ ଶୁନ। ହଁ। ମାମୁ ଗୋ।